ତ ତ୍ରେତୟା ଯୁଗରେ ମନ୍ଦର ଏବଂ ଓଦର ବୋଲିକରି ଦୁଇଟା ଋଷି ଥିଲେ। ତ ତାଙ୍କର ଗୋଟେ ଝିଅ ଥିଲେ, ହଁ। ତାଙ୍କର ନାମ ହଉଛି ବେଙ୍ଗବତୀ। ତ ବେଙ୍ଗବତୀ କିଷ୍କିନ୍ଧାର ରାଜା ବାଲିବୀରକେ ସେମାନେ ତାଙ୍କର ହୃଦୟ ମନ ଦେଇକରି ଭଲ ପାଉଥିଲେ। ଭଲ ପାଉଥିଲେ। ତ ବାଲିବୀରଙ୍କର ଏବଂ ବେଙ୍ଗବତୀର ଯେତେବେଳେ ପ୍ରେମ ସମ୍ପର୍କ ବଢ଼ି ବସିଲା, ହଁ। ତାଙ୍କର ଗର୍ଭରେ 9 ମାସ ଶିଶୁ ଖେଲୁଥାଏ। ହଁ, ବେଙ୍ଗବତୀଙ୍କର ଗର୍ଭରେ 9 ମାସର ଛୁଆଟି ବଢୁଥାଏ। ତ ମନ୍ଦର ଏବଂ ଓଦର ଋଷି ବିଚାର କଲେ, ଯଦି ଜୁଆନ ଅବସ୍ଥାରେ ଯଦି ଝିଅ ଯଦି ଗର୍ଭବତୀ ହେବା, ବୋଇଲେ ସାରା ସଂସାର ଲୋକ ଅନ୍ୟାୟ ଅତ୍ୟାଚାର କଥା କହି ବସିବେ। କହିବେ। ବୋଇଲେ ଆଉ ବାଲିବୀରକେ ଏବଂ ବେଙ୍ଗବତୀକେ ତାଙ୍କର ବାହାଘରଟା ଫିକ୍ସ କରିଦେଲେ। କରିଦେଲେ। ଏ 26 ତାରିଖ ବିହା ହେବ। ଆଗୋ ଏହି ସମୟରେ ଜାଣ ଲଙ୍କପତି ସେ ରାବଣ। ଏହି ସମୟରେ ଜାଣ ଲଙ୍କପତି ସେ ରାବଣ। ଯୁବତୀକୁ ଦେଖି ସେ ଯୁବତୀକୁ ଦେଲା ଅତ୍ୟାଚାର। ହେ ସୁଜନ, ଶୁଣ ସୁଜନେ ଦେଇ ମନ। ହେ ସୁଜନ, ଶୁଣ ସୁଜନେ ଦେଇ ମନ। ତ ଯେନ୍ ଦିନ ବାଲିବୀର ବେଙ୍ଗବତୀକେ ବାହା ହେବାର ଥିସି, ହଁ, ହଁ। ସେ ଆଉ ଆର ଦିନରେ ରାବଣ ଦିଗ୍‌ଦ ଭ୍ରମଣ କରିବା ପାଇଁ ଜଙ୍ଗଲେ ଜଙ୍ଗଲେ ବୁଲୁଥାନ୍। ଆଚ୍ଛା, ଆଚ୍ଛା। ତ ବେଙ୍ଗବତୀର ରୂପ ଯୌବନକେ ଦେଖିକରି ରାବଣ ସହି ନାଇଁ ପାଇଲେ। ନାଇଁ ପାରଲେ। ଆଉ ଆସିକରି ବେଙ୍ଗବତୀକେ ପ୍ରେମ ଭିକ୍ଷା ମାଗଲେ। I miss you. ତ ବେଙ୍ଗବତୀ କହେଲା ରାବଣକୁ, ମୁଇଁ ତ କିଷ୍କିନ୍ଧାର ରାଜା ବାଲିବୀରକୁ ଭଲ ପାଏସି। ଭଲ ପାଏସି। ଆଉ ତାଙ୍କର ମୋର ବିହାଘରଟା ବି ଫିକ୍ସ ହେଇଗଲାନ। ଆଉ ତାଙ୍କର ଅରସରୁ ମୁଇଁ 9 ମାସର ଗର୍ଭବତୀ ମଧ୍ୟ ହେଇଛେ ବୋଇଲେ। ହେଇଛେ। ତ ରାବଣ ଗୋଟେ ସବୁଠାରୁ ମୂର୍ଖ ବୁଦ୍ଧି ତାର ଥିଲା। ହଁ। ଯେନ୍ ଜିନିଷ ତାକୁ ନେଇ ମିଲବାର ପର୍ଯ୍ୟନ୍ତ, ହଁ। ନେଇ ଛାଡୁଥି। ବୋଇଲେ ସେ ଯେନ୍ ଜିନିଷଟା ମନ କଲେ ସେଟା ହାସଲ କରୁଥିଲା। ହଁ। କଲେ ବଲେ କୌଶଲେ। କୌଶଲେ। ତ ରାବଣକେ ଅଭିଶାପ ପାଇ ଦେଇଥିଲେ। ହଁ। କୁବେରଙ୍କ ଭାଇ ନଳ କୁବେର। ଯେ କୌଣସି ସ୍ତ୍ରୀ ଇଚ୍ଛା ନେଇ ହେବାର ପର୍ଯ୍ୟନ୍ତ, ହଁ। ତୁଇ ତାକୁ ଛୁଇଁ ବି ନି ପାରୁ। ଛୁଇଁ ବି ନି ପାରୁ। ତ ରାବଣ ଚାହିଁଥିଲେ ହେ ସମୟରେ ବେଙ୍ଗବତୀକେ ହରଣ କରିପାରିଥିତା। ହଁ, ହଁ, ହଁ। କିନ୍ତୁ ରାବଣକେ ଅଭିଶାପ ଲାଗିଥିଲା ବୋଲିକରି, ହଁ। ସେ ବିନା ଇଚ୍ଛାରେ କେନ୍ ସ୍ତ୍ରୀକେ ନେଇ ଛୁଇଁଥି। ତ କଲେ ବଲେ କୌଶଲେ ବେଙ୍ଗବତୀକେ ମୋର ପାଟରାଣୀ କରବି ବୋଲିକରି ଭାବିଲା, ହଁ, ହଁ। ରାବଣ। ରାବଣ। ଆଉ ବାଲିବୀର ଯେନ୍ ଦିନ ବରାତ ଧରିକରି ଆସୁଛି ବେଙ୍ଗବତୀ ଘରକେ, ସେଇ ଦିନରେ କାଣା ହେଲା? କାଣା ହେଲା? ଆଗୋ ବାଲିଙ୍କର ରୂପ ଧରି ଆସିଲା ଯେ ସେହି ପୁରୀ। ବାଲିଙ୍କର ରୂପ ଧରି ଆସିଲା ଯେ ସେହି ପୁରୀ। ଦେଖି ଆଶ୍ଚର୍ଯ୍ୟ ହେଲେ ମନ, ହେ ସୁଜ୍ଞଜନ, ଶୁଣ ସୁଜନେ ଦେଇ ମନ, ହେ ସୁଜ୍ଞଜନ, ଶୁଣ ସୁଜନେ ଦେଇ ମନ। ବାଲିବୀର ବରାତି ନେଇ ଆସବାର ଆଗରୁ, ହଁ। ରାବଣ ବାଲିର ଅବତାର ଧାରଣ କରି କରି ବେଙ୍ଗବତୀ ପୁରକେ ହାଜର ହେଇଯାଇଛି। ତ ବେଙ୍ଗବତୀ ଭାବଲା ଯେ ଇଟା ବାଲିବୀର ଆସିଛନ୍ ବୋଲି କରି। ତ ଯେତେବେଲେ ବାଲିବୀର ବରାତି ଧରି କରି ବେଙ୍ଗବତୀ ଘରକେ ପହଞ୍ଚିଛନ୍, ହଁ। ରାବଣ ବି ବାଲି ଅବତାର ଧରିଛେ, ହଁ। ଇଆଡ଼େ ବାଲି ବି। ବେଙ୍ଗବତୀ ଦେଖିକରି ଆଶ୍ଚର୍ଯ୍ୟ ହେଇଗଲା, ପ୍ରକୃତ କେନ୍ଟା ବାଲି ଏ ବୋଇଲେ। ଆଉ ରାବଣ ବୋଲୁଛେ, ଏଇଟା ହଉଛେ ବେଙ୍ଗବତୀ। ଏ, ତୁଇ ବେଙ୍ଗବତୀ ହବ। ତମେ ହଉଛ ରାବଣ। ନାଇଁ, ମୁଇଁ ରାବଣ ନାଇଁ, ହଁ, ମୁଇଁ ରାବଣ ହେସି। ତମେ ବାଲିବୀର, ବାଲିବୀର। ମୁଇଁ ବାଲିବୀର। ତମେ ବାଲିବୀର, ମୁଇଁ ହଉଛେ ରାବଣ। ରାବଣ। ଇଟା ବେଙ୍ଗବତୀ। ରାବଣ ବୋଲୁଛେ, ମୁଇଁ ନେବି। ଏ, ମୁଇଁ ନେଙ୍ଗା। ନାଇଁ, ନାଇଁ, ମୁଇଁ ନେବି। ମୁଇଁ ନେବି। ତ ଯେତେବେଲେ ରାବଣ ଏବଂ ବାଲି ବେଙ୍ଗବତୀକେ ଧରିକରି ଏନ୍ତା ଘିଚୁଛନ୍, ତ ବେଙ୍ଗବତୀର ତାର ଶରୀରଟା ଦୁଇ ଫାଳ ହେଇକରି ଚିରି ହେଇଗଲା। ବାଲି ବି ମହାବୀର ଗୋ, ଆର୍ ରାବଣ ବି ମହାବୀର, ମହାବୀର। ବେଙ୍ଗବତୀ ଗୋଟେ ଠହର ବାକେ। ତ ବାଲି ଅରସରୁ 9 ମାସ ଗର୍ଭବତୀ ଥିଲା ବେଙ୍ଗବତୀ। ବେଙ୍ଗବତୀ। ତ ଯେତେବେଲେ ଚିରି ଦେଇଛନ୍, ହଁ। ସେ ଗର୍ଭର ଛୁଆଟା ବାହାରକେ ବାହାରି ଆସିଲା। ଦୁଇ ଅଙ୍ଗରୁ ଜନ୍ମ ହେଲା ବୋଲିକରି ତାର ନାମ ହେଇଥିଲା ଅଙ୍ଗଦ। ତ ବାବୁ ପ୍ରଶ୍ନ କାଣା କରିଥିଲେ? ଚିରି କରି କିଏ ଜନ୍ମ ହେଲା ଗୋ, ଆରୁ କାଟି କରି କିଏ ଜନ୍ମ? ବୋଇଲେ ଦୁଇ ଜଣ ଘିଚିଲେ ବୋଲିକରି ଦୁଇ ଭାଗରେ ଚିରି ହେଇଥିଲା ବେଙ୍ଗବତୀ। ବୋଲିକରି ତାର ଅରସରୁ ଛୁଆ ଜନ୍ମ ହେଲା, ଚିରି କରି ଜନ୍ମ ହେଲା ଅଙ୍ଗଦ। ବୋଇଲେ ଦୁଇ ଫାଳ ଯେତେବେଲେ ବେଙ୍ଗବତୀ ହେଇଯାଇଛି, ସ୍ୱୟଂ ବ୍ରହ୍ମଦେବ ଜୀବନ୍ୟାସ ଦେଲେ ଦୁଇ ଫାଳକୁ। ଯେ ଗୁଟେ ଫାଳ ହେଇଥିଲା ଯେ ତାରା, ତାରାକେ ବାଳିବୀର ପାଟରାଣୀ କରି କରି ତାଙ୍କର କିଷ୍କିନ୍ଧାରେ ରଖିଥିଲେ। ଆଉ ଗୁଟେ ଫାଳ ଯେନ୍ ରାବଣ ଧରିଥିଲା, ସେ ଆଡ଼ଟା ମନ୍ଦୋଦରୀ ହେଇକରି ଜନ୍ମ ହେଲା, ସେଟାକେ ରାବଣ ନେଇକରି ପାଟରାଣୀ କରି କରି ରଖିଥିଲେ। ବୋଇଲେ ଚିରି କରି ଜନ୍ମ ହେଇଥିଲା, ଦୁଇ ଅଙ୍ଗରୁ ହେଇଥିଲା ବୋଇଲେ ତାଙ୍କର ନାମ ଅଙ୍ଗଦ। ବାଲିବୀରଙ୍କର ପୁଅ ହଉଛନ୍ ଅଙ୍ଗଦ। କାଟି କରି କିଏ ଜନ୍ମ ହେଇଥିଲା ଜାଣିଛ? କାଟି କରି କିଏ? ଇ ଶୁଣ ଶୁଣ ସୁଜ୍ଞଜନ, ତ୍ରେତୟା ଯୁଗ ବିଧାନ। ଶୁଣ ଶୁଣ ସୁଜ୍ଞଜନ, ତ୍ରେତୟା ଯୁଗ ବିଧାନ। ଏକ ବାଣେ ପବନ ନନ୍ଦନ, ହେ ସୁଜ୍ଞଜନ, ଶୁଣ ସୁଜନେ ଦେଇ ମନ, ହେ ସୁଜ୍ଞଜନ, ଶୁଣ ସୁଜନେ ଦେଇ ମନ। ଆମର ଶାସ୍ତ୍ରକେ ଶୁଣିକରି, ହଁ, ଆମର ଦାଦା ଧନୁ କୁମାର ଆଜ୍ଞା ସମ୍ମାନ ସହିତ 50 ଟଙ୍କା ପ୍ରଦାନ କରିଛନ୍। ସେଇ ରାଧା କୃଷ୍ଣ ତାଙ୍କୁ କୋଟି ପରମାୟୁ ଦେଇଥାନ୍ତୁ ଏକ ବାର। ହରି ବୋଲ। ତ ଦିନେ ପବନର ସୁତ ଅଟେ ହନୁମନ୍ତ। ହନୁମନ୍ତ। ବୋଇଲେ ହନୁମାନଙ୍କର ବାପା ହଉଛନ୍ ତିନିଟା। ଶିବଙ୍କର ବ୍ରହ୍ମରୁ ହନୁମାନ ଜନ୍ମ ହେଲେ। ହଁ। ତେଣୁ କରି ଶିବ ମଧ୍ୟ ତାଙ୍କର ବାପା ସଙ୍ଗେ ସମାନ। ତ ବ୍ରହ୍ମକେ ନେଇକରି ଯାଇଥିଲେ ପବନ ଦେବତା, ହଁ। ବୋଇଲେ ପବନ ବି ହନୁମାନଙ୍କର ବାପା। ବାପା। ଆଉ ଯାହା ଘରେ ବଢ଼ିଥିଲେ, ହଁ, ତାଙ୍କର ନାମ ହଉଛି କେଶରୀ। କେଶରୀ। ବୋଇଲେ ହନୁମାନଙ୍କର ତିନିଟା ବାପା। ତ ହନୁମାନ ଦିନେ ଏନ୍ତା ଉଡ଼ି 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 ସପ୍ତ ସମୁଦ୍ର ମଧ୍ୟରେ ଯାଉଥିଲେ। ତ ହନୁମାନଙ୍କର ଦେହରୁ ଯେନ୍ ବ୍ରହ୍ମଟା ଝାଲଟା, ବ୍ରହ୍ମ ଝାଲଟା ସେ ସମୁଦ୍ରରେ ଭାସିଗଲା। ବୋଇଲେ ସେ ସମୁଦ୍ରରେ ଗୋଟେ ମାଛ ରହୁଥିଲା। ସେ ମାଛ କନ୍ୟା ଯେତେବେଲେ ଖାଇ ଦେଇଛି, ସେ ମାଛଙ୍କର ଗର୍ଭରେ ଗୋଟେ ପୁଅଟା ରହୁଥିଲା। ହଁ। ତ ଦିନେ ଏନ୍ତା କେଉଁ ଗୋଟେ ମାନେ ମାଛ ମାରି ନାଇଁ ଯାଏସନ୍? ତ ମାଛ ମାରି କରି ଯେତେବେଲେ ସେ ମାଛଟାକେ ଜାଲେ ପକେଇ କରି ତାଙ୍କର ଘରକେ ନେଇଛନ୍। ହଁ। ତ ସେ କେଉଟ ବୁଢ଼ା ତାଙ୍କର ସ୍ତ୍ରୀକେ ଦେଇଥିଲେ। ଦେଇଥିଲେ। ତ କେଉଟ ବୁଢ଼ାର ସ୍ତ୍ରୀ ଯେତେବେଲେ ପନିକି ଧରି କରି କାଟୁଛେ, ହଁ, ସେ ମାଛର ଗର୍ଭରେ ଗୋଟେ ଛୁଆ ଜନ୍ମ ହେଲା। ତ ଆଜ୍ଞାଙ୍କର ପ୍ରଶ୍ନ ଥିଲା, କାଟି କରି କେନ୍ ଛୁଆ? ବୋଇଲେ ଯେତେବେଲେ ମାଛକେ କାଟୁଛନ୍, ଆଗୋ ଛଅ ଭାଗ ରଜକୁ ଯେ ଏକ ଭାଗ ବୀଜ। ମାଛରୁ ଜନ୍ମ ହେଲା, ତାଙ୍କ ନାମ ମକରଧ୍ୱଜ। ଛଅ ଭାଗ ରଜକୁ ଯେ ଏକ ଭାଗ ବୀଜ। ମାଛରୁ ଜନ୍ମ ହେଲା, ଦେଖ ସେହି ମକରଧ୍ୱଜ। ଶୁଣ ସୁଜନେ ଦେଇ ମନ, ତାର ଶ୍ରବଣ, ଶୁଣ ସୁଜନେ ଦେଇ ମନ। ତ ଚିରି କରି ଛୁଆ ଜନ୍ମ ହେଲା ଅଙ୍ଗଦ। କାଟି କରି ଜନ୍ମ ହେଲା ହନୁମାନଙ୍କର ପୁଅ ହଉଛନ୍ ମକରଧ୍ୱଜ। ସେଇ ମକରଧ୍ୱଜ ପାତାଳପୁରକେ ପଲେଇ ଗଲେ। ଆଉ ମହିରାବଣ ତାର ଜଗୁଆଳି, ତାର ରକ୍ଷାଳି ହେଇକରି ସେମାନେ ପାତାଳପୁରେ ସେମାନେ ମନ୍ତ୍ରୀ ହେଇକରି ରହିଥିଲେ। ତ ଏହିପରି ଜାଣ ଜନ ପୁରାଣର ବିଧାନ। ଏହିପରି ଜାଣ ଜନ ପୁରାଣର ବିଧାନ। ଭୁଲ ଥିଲେ କ୍ଷମା କର ଜନ, ହେ ସୁଜ୍ଞଜନ, ଶୁଣ ସୁଜନେ ଦେଇ ମନ, ହେ ସୁଜ୍ଞଜନ, ଶୁଣ ସୁଜନେ ଦେଇ ମନ। ବାବୁ ଗୋ। ହଁ, ହଁ। ତ ଆମର ବାପା ଜଣେ ତମର ଲାଗି ଗୋଟେ ସୁନ୍ଦର ପ୍ରଶ୍ନଟେ ପଚରିଛନ୍। ବୋଇଲେ ଇଟା ହଉଛେ କେତେ ଦିନ ପର୍ଯ୍ୟନ୍ତ ମଥୁରା କଟକ। ମଥୁରା କଟକ। ମଥୁରା କଟକରେ ସେଇ କଂସର ସବୁବେଳେ ରାଜନୀତି ଚାଲୁଥିଲା। ଚାଲୁଥିଲା, ଚାଲୁଥିଲା। ଯେତେ କଲେକ୍ଟର, ବିଡିଓ, ଓଡିଓ ଆସଲେ ବି ତାଙ୍କର କଥାକେ ମାନବାକେ ପଡ଼ବା। ଓହୋ। ବୋଇଲେ ବସୁଦେବ ତ ଯେତେବେଳେ ଦେବକୀକେ ବିବାହ କରିଥିଲେ, ବିବାହ କଲା ପରେ ଆଉ ତାଙ୍କର ଦେଶକେ ସେମାନେ ଫିରି କରି ନେଇଯାଏ। ନେଇଯାଏ। ଇଆଡ଼େ ବନ୍ଦୀ ଘରେ ସେମାନେ ବାନ୍ଧି ହେଇକି ରହିଥିଲେ। ତ ପ୍ରକୃତେ ବସୁଦେବଙ୍କର ତାଙ୍କର ବାସସ୍ଥାନଟା କେନ୍ଟା, ତାଙ୍କର ରାଜ୍ୟଟା କେନ୍ଟା ଥିଲା, ସେ କଥା ଆଜ୍ଞାଙ୍କର ପ୍ରଶ୍ନ ଉତ୍ତର ତମେ ଦେବାକେ ପଡ଼ବା। ବସୁଦେବ ବାବା ଥିଲେ ସୁଦେବ। ସୁଦେବଙ୍କର ରାଜ୍ୟ ଥିଲା ସୁରାଟ ଦେଶ। ସୁରାଟ ଦେଶର ରାଜା। ହଁ, ସୁରାଟ ଦେଶର ରାଜା ହେଲେ ସୁଦେବ, ସୁଦେବର ପୁଅ ହେଲେ ବସୁଦେବ। ବସୁଦେବଙ୍କର ପୁଅ ହେଲେ କୃଷ୍ଣ, କୃଷ୍ଣଙ୍କର ଯେତେବେଳେ ଦ୍ୱାରିକାରେ ରାଜା ହେଇଗଲେ, ହଁ। ତାଙ୍କର ନାଁ ହେଇଗଲା ବାସୁଦେବ। ବାସୁଦେବ। ପରମ ବ୍ରହ୍ମ କୃଷ୍ଣଚନ୍ଦ୍ର ରାଜା ହେଇକି ରହିଥିଲେ, ନାଇଁ କି? ହଁ, ରାଜା ହେଇକି ରହିଥିଲେ। ବଏଲେ ସୁରାଟ ରାଜ୍ୟ। ସୁରାଟ ରାଜ୍ୟର ରାଜା ବେଲେ ତାଙ୍କର ବାପା ରାଜା ଥିଲା ବେ, ଦିନେ ନା ଦିନେ ବସୁଦେବ ରାଜା ହେଇଥିଲେ। ପିଲା ସିନା ଆମକୁ ବସୁଦେବ ରାଜା ନାଇଁ ହେଇଥାଇ ସଖା। ଯେ ନି ହେଇ ତ ଥିତେ ନା। ରାଜକୁମାର ହେଇଥିଲେ। ହଁ। ଆଜ୍ଞା, ସେଟା ପରା ସୁରାଟ ଦେଶ। ବସୁଦେବଙ୍କର ରାଜ୍ୟର ନାଁ ହେଲା ସୁରାଟ ଦେଶ। ଯେହେତୁ ତାର ବାପା ବସୁଦେବର ବାପାର ନାଁ ହେଲା ସୁଦେବ। ଆଉ ବସୁଦେବଙ୍କର ପୁଅ ହେଲେ କୃଷ୍ଣ। ବୁଝିପାରୁଛ? କୃଷ୍ଣ କେନେ ରାଜା ହେଲେ? କୃଷ୍ଣ ଦ୍ୱାରିକା ଭୁବନରେ ରାଜା ହେଇଥିଲେ। ଓହୋ। ଇ ଗୋପପୁରକେ ଛାଡ଼ିଦେଲେ, ମଥୁରାକେ ଛାଡ଼ିଦେଲେ, ଆଉ ଦ୍ୱାରିକାକେ ଛାଡ଼ିଦେଲେ। ତ ଆଜ୍ଞା, ଆଉ ଗୋଟେ ପ୍ରଶ୍ନ ପଚରାବା ବୋଲିକରି କହିଥିଲେ। ହଁ, ହଁ। ତ ପ୍ରଭୁ ତ ନାରାୟଣ ସ୍ୱୟଂ ଗୋଲୋକ ବିହାରୀ ବିଷ୍ଣୁ। ବିଷ୍ଣୁ। ବୋଇଲେ ଯେନ୍ ସମୟରେ, ହଁ। ଗିରି ଗୋବର୍ଦ୍ଧନ ପର୍ବତ ଟେକିଥିଲେ। ଟେକିଥିଲେ। ଯାହାର ପାଦ ପଦ୍ମକେ ଯୁଗ ଯୁଗ ଧରି ହର ବ୍ରହ୍ମା ନେଇ ପେଇ ପାରିଲେ। ନେଇ ପେଇ ପାରୁଛି। ଯାହାର ପାଦ ପଦ୍ମକେ କୋଟି କୋଟି ଋଷିମୁନି ନେଇ ପେଇ ପାରିଲେ। ନେଇ ପେଇ ପାରୁଛି। ହେ ପୂର୍ବ ଜନ୍ମରେ ସେ ଗିରି ଗୋବର୍ଦ୍ଧନ କିଏ ଥିଲା ଯେ କିଏ ଥିଲେ? ଭଗବାନ ଶ୍ରୀକୃଷ୍ଣ ସ୍ୱୟଂ ଯାଇକରି ତାଙ୍କର ହସ୍ତରେ ସେ ଗୋବର୍ଦ୍ଧନ ପର୍ବତକେ ଟେକିଥିଲେ। ସେ ଗିରି ଗୋବର୍ଦ୍ଧନ ପୂର୍ବ ଜନ୍ମ ଟିକେ ମତେ ବୁଝେଇ କରି କହ। ବୋଇଲେ ଟେକିଥିଲେ ତ ଟେକିଥିଲେ ଗୋ, ଖେଇ ହାତ ବି ୟୁଜ ନି କରି। ହଁ। ଡେବ୍ରି ହାତ ନୁ ବି ସବକନୁ ଦୁର୍ବଳିଆ ଆଙ୍ଗୁଠି ୟାଦ ଏଇଟା। ମୋର୍ ଯେନ୍ତା କେନ୍ଟୋନ୍ ଆସଲା ଚିନି ଆଙ୍ଗୁଠି। ଇ ଦୁର୍ବଳିଆ ଆଙ୍ଗୁଠି ନେ ଏଡ଼େ ବଡ଼ ଗିରି ଗୋବର୍ଦ୍ଧନକେ ଟେକିଥିଲେ କେହେନୁ ଭଗବାନ ହୋ, ମୁଇଁ ତ ଦୁଇ ନନେ ନି ଦେଖି। କଣ କହ? ଯେ ଏ ଗିରି ଗୋବର୍ଦ୍ଧନ କିଏ ଥିଲା? ଆରୁ କାଁ ଯେ ଇ ଦୁର୍ବଳିଆ ଆଙ୍ଗୁଠି ନେ କାଁ ଯେ ଟେକଲ? ହେ କଥା କହ ଯେ, ତେନ୍କେ ଖାନା ପିନା ବ୍ୟବସ୍ଥା କର। ତମର ତରଫୁ ମୁଇଁ ହେଲେ ଦୁଇ ପଇସା କମାସି। ବନ୍ଧୁକୁ ବସାଇ ଆସନ, ଠେଙ୍ଗା ମାରନ୍ତି ନାକେ କାନେ। ତମକୁ ଆମେ ଘରକେ ଡାକିଛୁ ବେଲେ ବନ୍ଧୁ କହୁଛେ। ପବ୍ଲିକ ତମକେ ଜାଣା ଠେଲେ ମୋଡ଼ା ଠେଲା ବଇ ଆଡ଼। ନା। ତମେ ବି ତ ଆମେ ବି ପରବୁଦାନ ହଉଛ କାଏଁ ଯେ ଗୋ ମାଇ? ଭଞ୍ଜା ବୋଲିକରି ଟିକେ ବିଶ୍ୱାସ କର। ମୁଇଁ ଜଣେ ଲୋକ ଭଲ ପାଇଲେ ହେବା କି ପାଞ୍ଚ ଲୋକ ତମକୁ ଭଲ ପାଇଲେ ଭଲ ଲାଗବା? ମତେ କୁହ। କମ ସେ କମ ଭଞ୍ଜା ଆଇଲେ ବୋଲିକରି କୁଲେ ଘାଏ ଧରତା, ଲାଡ଼ ଘାଏ କରତ ଗୋ ମାଇ। ନାଇଁ, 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 ନାଇଁ। ପ୍ରଥମରେ ଜାଣା ହଉ ମିଲୋ କି ନି ମିଲୋ, ତମର ଶରୀରରେ ଯେନ୍ ଜିନିଷ ଅଛି ସେଟା ଦେ ତ ପହେଲା। କାଣା ଦେ? ଚୁମା ଗୁଟେ ଦେ ତ ମତେ ପହେଲା ଗୋ। ଛି, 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 ବେଲଜ୍ଜା ପିଲା ଲୋ। ଏ ପିଲାକୁ ଲାଜ ନାଇଁ ଲୋ। ତାଙ୍କୁ ଘର ତଡ଼ି ଦିଅ। ତଡ଼ି ଦିଅ। ପ୍ରଶ୍ନ ଧରି କହୁଛି ଉତ୍ତର ମାଇ ଗୋ, କର ଶ୍ରବଣ। ଏହା ଗୋବର୍ଦ୍ଧନଙ୍କର ଜନ୍ମ ମାଇ ଗୋ, କର ଶ୍ରବଣ। ତ୍ରେତୟା ଯୁଗରେ ଶ୍ରୀରାମ ଲକ୍ଷ୍ମଣ ସପତ ସାନ୍ଧୁଙ୍କୁ କରିଲେ ବନ୍ଧନ। ଲା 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 ଲା। ତହିଁ ଶ୍ରେଷ୍ଠ ଭକ୍ତ ହନୁମାନ ସଜନୀ ଗୋ, କର ଶ୍ରବଣ, କର ଶ୍ରବଣ। ସଖା, ଡାଇରେକ୍ଟ ପୁରା ସ୍ପଟ ଭାବରେ ବୁଝାମା। କିପରି ଭାବରେ? ଯେତେବେଳେ ତ୍ରେତୟା ଯୁଗରେ ସେତୁ ବନ୍ଧଟା ବାନ୍ଧା ହଉଥିଲା, ତ ହନୁମାନ ଚିନ୍ତା କଲେ, ମୁଇଁ ତ ଭଗବାନଙ୍କର ପ୍ରିୟ ଭକ୍ତ। ଆଚ୍ଛା। ବଡ଼ ପର୍ବତଟେ ଆଣି ଯାସି, ସେତୁ ବନ୍ଧ ବାନ୍ଧବାଟା ଜଲଦି କାର୍ଯ୍ୟ ସରିଯିବା ବୋଇଲେ। ଏତ୍କି ଏତ୍କି ତମେ ମସଲା ନଉଥିବ ଯେ କେତେବେଲକେ ମିସ୍ତ୍ରୀ ଘର ଜୁଡ଼ବା, 10 ଦିନଟା ମାସେ ଲାଗବା। ହଁ। ସେ ଭଳିଆ କଥା, ମୁଇଁ ବଡ଼ ପର୍ବତଟେ ଆଣି ଯାସି, ଜଲଦି ସେତୁ ବନ୍ଧ ବାନ୍ଧବାଟା ନିର୍ମାଣ ହେବା ବୋଇଲେ। ଆର୍ କାଣା କଲେ? କାଣା କଲେ? ପର୍ବତର ନାଁ ଥିଲା ଖୈନିକ ପର୍ବତ। ଘୋର ଅରଣ୍ୟରେ ଥିଲା। ଖୈନିକ ପର୍ବତ ଅରଣ୍ୟରେ ଥିଲା, ତାହା ବୋହି ଆଣି ପବନର ବୋଲା। ଲା, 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 ଲା। ରଖିଦେଲେ ରାମଙ୍କ ଚରଣ ସଜନୀ ଗୋ କର ଶ୍ରବଣ। ଦେଖି ହନୁମାନ ଦୁଃଖ ମନ ସଜନୀ ଗୋ କର ଶ୍ରବଣ। ବୋଇଲେ ହନୁମାନ ଇଟା ପର୍ବତ ଆଣବା ପାଇଁ ଯାଇଛେ। ଯେତେବେଲେ ଘୋର ଅରଣ୍ୟକେ ଯାଇଛନ୍ ହନୁମାନ, ଆଚ୍ଛା, ଆଚ୍ଛା। ଦେଖିଦେଲେ ଯେ ବଡ଼ ପର୍ବତ ଗୁଟେ। ଓହୋ। ପର୍ବତର ନାଁ ଥିଲା ଖୈନିକ ପର୍ବତ। ହଁ, ହଁ। ଆକାର ବଢ଼ାଲେ ଆଉ ତାପରେ ଯେତେବେଲେ ପର୍ବତଟାକୁ ଉଠେଇକରି ଆଣୁଛନ୍, ଆଚ୍ଛା, ଆଚ୍ଛା। 10 ହାତ ଦୂର ଦେଖିଦେଲେ ଯେ ସେତୁ ବନ୍ଧଟା ନିର୍ମାଣ ସରିଗଲା ସଖା। ଓହୋ। ରାମଚନ୍ଦ୍ରଙ୍କର ପାଖେ ପର୍ବତକେ ଉଲେଇକି ରଖିଦେଲେ, ଆଉ କରପତ୍ର ଯୋଡ଼ିକରି ମନ ଦୁଃଖ କରିକରି ହନୁମାନ କାଁ ବୋଲୁଛନ୍? ହେ ପ୍ରଭୁ, ଏଇ ପର୍ବତଟା ସେତୁ ବନ୍ଧ ନିର୍ମାଣ କାର୍ଯ୍ୟ ଲାଗି ଆଣିଥିଲି। ଆଣିଥିଲି ଭଗବାନ। ଏଇ ପର୍ବତଟା ଲାଗି ନି ପାରିଲା ପ୍ରଭୁ, ମତେ କ୍ଷମା କରିଦେବ ବୋଇଲେ। ଯେତେବେଲେ ଏଇ କଥାଟା କହିଲେ, ଶ୍ରୀ ରାମଚନ୍ଦ୍ର କାଁ ବୋଇଲେ ସଖା, ହେ ହନୁମାନ, ତୁମେ ମନ ଦୁଃଖ ନାଇଁ କର। ଏଇ ପର୍ବତଟା ମୋର କାର୍ଯ୍ୟରେ ଯେତେବେଲେ ଆଣିଛ, ଏଇ ପର୍ବତଟା ଏଇ ଯୁଗରେ ନି ହେଲା ଯେ କାଁ ହେଲା? ଦ୍ୱାପର ଯୁଗରେ ଏଇ ପର୍ବତଟା କାମ ଦେବା ବୋଇଲେ। ତୁମେ ନେଇକରି ବୃନ୍ଦାବନରେ ସ୍ଥାପନ କର। ବୃନ୍ଦାବନେ ତା ନାଁ ହେଇଯିବା ଦ୍ୱାପର ଯୁଗରେ ଗିରି ଗୋବର୍ଦ୍ଧନ। ଯେତେବେଲେ ଇନ୍ଦ୍ରଙ୍କର ସହିତ ବିବାଦ କରମି, ଏହି ଗିରି ଗୋବର୍ଦ୍ଧନକୁ ଟେକି କରି ଗୋପବାସୀଙ୍କୁ ରକ୍ଷା କରମି ବୋଇଲେ। ଆଜ୍ଞା ଦେଲେ ତାଙ୍କୁ ରଘୁକୁଳପତି, ବୃନ୍ଦାବନ ନେଇ ରଖ ହେ ଝଟପି। ନାମ ହେବ ଗିରି ଗୋବର୍ଦ୍ଧନ ସଜନୀ ଗୋ କର ଶ୍ରବଣ। ବାମ କରେ ଟେକିଥିବେ କୃଷ୍ଣ ସଜନୀ ଗୋ କର ଶ୍ରବଣ। ଭୁଲିବାକୁ ଯେତେ ଚାହିଁଲେ ବି ତୁମ କଥା। କାହାର କଥା? ସେତେ ମୋର ମନେ ପଡୁଛି। ଭଲ ପାଇଥିଲି ବୋଲି ନେଇ ପାରୁଅଛେ ଭୁଲି ତୋତେ ଗୋ। ଏ ସପନା। ଭୁଲିବାକୁ ଯେତେ ଚାହିଁଲେ ବି ତୁମ କଥା ସେତେ ମୋର ମନେ ପଡୁଛି, ତୁମ କଥା ସେତେ ମୋର ମନେ ପଡୁଛି। ତ୍ରେତୟା ଯୁଗର ଖୈନିକ ପର୍ବତ ଦ୍ୱାପର ଯୁଗରେ ଗିରି ଗୋବର୍ଦ୍ଧନ ହେଲା। ହଁ, ହଁ। ସେଇ ପର୍ବତକୁ ନେଇକରି ରଖିଥିଲେ ହନୁମାନ। ଆଚ୍ଛା, ଆଚ୍ଛା, ଆଚ୍ଛା। ଯଦି ତୁମ ମନେ ହେଲା ଅବିଶ୍ୱାସ, ଯାଇ ନ ଦେଖିବ ଶ୍ରୀରାମ ମାନସ। ହେଲା ବିଶ୍ୱାସ, ଯାଇଣ ଦେଖିବ ଶ୍ରୀରାମ ମାନସ। ପୃଷ୍ଠା 454 ମାଇ ଗୋ କର ଶ୍ରବଣ। ରସାନନ୍ଦ କରିଛି ରଚନ ମାଇ ଗୋ କର ଶ୍ରବଣ। ଇଟା ଶ୍ରୀରାମ ମାନସ ପୁରାଣରେ ଅଛି। ଆଉ ରସାନନ୍ଦ ଗୁରୁଙ୍କର ରଚନା ଗୋ ମାଇ। ଧନ୍ୟ ସେ ଗୁରୁଙ୍କୁ। ସଖା, ତାଙ୍କର ଲାଗି ମୁଇଁ କେତେ ଯାତନା ସହିଛେ, କେତେ ଯାତନା ସହିଛେ। କେତେ କଷ୍ଟ ପାଳନା କରିଛେ, ମୋର୍ ମାଇ ଘରେ ବୁଝି ନି ପାରୁଛନ୍। ଟିକେ ହେତୁ ଚେତା ବୁଡ଼ି ଯାଇଥିବା ବୋଲୁଛେ। ଆଗୋ ଶରଦ ଚନ୍ଦ୍ରମା ମୁଖୀ। ଶରଦ। ଶରଦ ଚନ୍ଦ୍ରମା ମୁଖୀ, ଲାଜ କର କାହିଁକି ଗୋ? ତ୍ରେତୟା ଯୁଗର କଥା। ସତେ କାଏଁ? ତ୍ରେତୟା ଯୁଗର କଥା ମନେ ପଡୁ ନାହିଁ କି ଗୋ? ମିଥିଳାର ରାଜପୁରେ ଥିଲ ଦୁହିତା ରୂପରେ। କିଏ, କିଏ? ମିଥିଳାର ରାଜପୁରେ ଥିଲ ଦୁହିତା ରୂପରେ। ଶିବ ଧନୁ ଭାଙ୍ଗି ତତେ ବିହା ହେଲି ନାହିଁ କି ଗୋ? କିଏ ତୁମେ? ଚନ୍ଦ୍ର ଚନ୍ଦ୍ରମା ମୁଖୀ, ଲାଜ କରୁ କାହିଁକି ଗୋ? କସ୍ତୁରୀ ତିଲକ ଲଲାଟ ପଟଲେ ବକ୍ଷସ୍ଥଲେ କୌସ୍ତୁଭಂ ନାସାଗ୍ରେ ଗଜମୁକ୍ତିକଂ କରତଳେ ବେଣୁକରେ କଙ୍କଣଂ ସର୍ବାଙ୍ଗେ ହରିଚନ୍ଦନଂ ସୁଲଳିତ କଣ୍ଠେ ଚ ମୁକ୍ତାବଳୀ ଗୋପସ୍ତ୍ରୀ ପରିବେଷ୍ଟିତଂ ଜୟତେ ଶ୍ରୀ ଗୋପାଳ ଗୋକୁଳ ଚୂଡ଼ାମଣି। ପିଲା ତ ରାବଣ ଠାରୁ ବି ବେଶୀ ବନବାସ କାଳେ ସଖୀ ମାୟା କୁରଙ୍ଗୀକୁ ଦେଖି, ବନବାସ କାଳେ ସଖୀ ମାୟା କୁରଙ୍ଗୀକୁ ଦେଖି, ଲାଞ୍ଜକୁ ଚାଉଁରି ଆସେ, ହେଳା କଲୁ ନାହିଁ କି ଗୋ? ଶରଦ ଚନ୍ଦ୍ରମା ମୁଖୀ, ଲାଜ କରୁ କାହିଁକି ଗୋ? ପିଲାକେ ମତେ ଡର ଲାଗଲା ନ ବନି। ପିଲା ବରା ହେଇଗଲେ ନ। ଇ ପିଲା ରାବଣ ଏନ୍ତା, ରାବଣ ଏନ୍ତା ହଉଛନ୍, ଜାଣିଛ? ଏ ମା। ବଏଲେ ବନ ପଡ଼ିଗଲେ ସଭିଏ ଜାଣନ୍ତି, ମନ ପଡ଼ିଗଲେ ସୁଧାର ବୁଇଲକେ ଯଦି ଦୁଇ ବାଡ଼ି ଦି ଦିଛୁ, ହେ ବୁଇଲ ନେଇ ଠରେ ଗୋ ମାଏ, ଚାଲବା ଚାଲବା ନେଇ ହିର କେ ଫାର କେ। ଆମର ସେ କୁନି ଭଉଣୀ ଆଲିସା ବାଳିକା ସମ୍ମାନ ସହିତ 40 ଟଙ୍କା ପ୍ରଦାନ କରିଛନ୍। ସେ ବାଳିକା ଅଙ୍ଗରୁ ଅଷ୍ଟ ରୋଗୀ 64 ବ୍ୟାଧି ସବୁ ଖଣ୍ଡନ କରନ୍ତୁ ଏକବାର। ହରି ବୋଲ। ମା ସରସ୍ୱତୀ ତାଙ୍କୁ ହରି ବୋଲ। ପ୍ରଦାନ କରନ୍ତୁ ଏକବାର। ହରି ବୋଲ। ମା ଆୟୁଷ ଦେବୀ ତାଙ୍କୁ 120 ବର୍ଷ ପରମାୟୁ କରନ୍ତୁ। ହରି ବୋଲ। ତାଙ୍କୁ ଜୁହାର କରୁଛେ ପିଲା। ଗୋପେ କୃଷ୍ଣ ଅବତାରಂ ଗୋପେ କୃଷ୍ଣ ମନୋରଥ ଅଷ୍ଟମଲ୍ଲ ବିନାଶାମಂ ରାମକୃଷ୍ଣ ନମୋ ନମଃ। ଲଙ୍କପତି। କାହାକୁ, ମତେ? ମାୟାରେ ହୋଇଣ ରତି, ହରି ନେଲା ଲଙ୍କପତି। ତୋ ଲାଗି ଶପଥ ସିନ୍ଧୁ ବନ୍ଧାଇଲୁ ନାହିଁ କି ଗୋ? ମୋର୍ ଲାଗି? ସରଳ ଚନ୍ଦ୍ରମା ମୁଖୀ ଲାଜ କରୁ କାହିଁକି ଗୋ? ଜଟାଜୁଟମଣ୍ଡିତ ଚନ୍ଦ୍ରଚୂଡ଼ବଦନଂ ଶମ୍ଭୁରୁଷପତିଂ ଶ୍ରୀଶ୍ୟାମଚନ୍ଦ୍ରଶେଖର ଭୂତେଶଗିରି ପିନାକୀ ଦୃଶଂ ଦୂତଗଣ ମାମଦବ ବିରୂପାକ୍ଷ ତ୍ରିଲୋଚନଂ ଗଙ୍ଗାଧରୀ ଶମ୍ଭୁରାରି ହର। ପିଲା ଆଁ ଯୋଡ଼େ ଫାରୁଛନ୍ ଯେ ଅଡ଼େକ ଲିଆ ଧରବା ଲୋବନି। ଆଗୋ ରାବଣ ବଂଶ ନାଶି ତତେ ଆଣି ଚାଲୁ ହସି। ରାବଣ ପରିବାରକୁ ବିନାଶ କଲ। ରାବଣ ବଂଶ ନାଶି ତତେ ଆଣି ଶଶୀ ହାସି। ସତେ କେଁ? ଅଯୋଧ୍ୟାର ରାଜପୁରେ, ଆହା, ସୁଖେ ପଜା ପାଲିଲୁ ଗୋ। ଶରଦ ଚନ୍ଦ୍ରମା ମୁଖୀ ଲାଜ କରୁ କାହିଁକି? ପିଲା କାଣା ଭାବୁଥିଲେ? ଆଗୋ ଗୀତେ କହେ ଡମରୁଧର, ଏବେ କି ଚାହିଁବ ମୋର? ସତେ ଗୋ। ଗୀତେ କହେ ଡମରୁଧର, ଏବେ କି ଚାହିଁବ ମୋର? ସିଂହାସନେ ବସି, ସିଂହାସନେ ବସି କି ଗୋ ଶରଦ ଚନ୍ଦ୍ରମା ମୁଖୀ। ଜୁହାର କରୁଛେଁ। ତୁମର ଘରକେ ପଲେଇ ଯାଅ। ଅତି ଶୀଘ୍ର ପଲେଇ ଯାଅ। ବୋଇଲେ ତ୍ରେତୟା ଯୁଗରେ ତମେ ଥିଲ ରାମ, ମୁଇଁ ଥିଲି ସୀତା। ତୁମେ ଥିଲ ସୀତା। ତୁମେ ବନବାସ ଗଲା ସମୟରେ ରାବଣ ମତେ ଚୋରି କରି କରି ନେଇଗଲା। ସପତ ସାଗର ସିନ୍ଧୁ ବାନ୍ଧିଛେ। ଓ, ତମେ ସେ ମର୍ଯ୍ୟାଦା ପୁରୁଷ ରାମଚନ୍ଦ୍ର। ହଁ, ତମ ଲାଗି ମାରିଛେ। ହଁ। ରାବଣକେ ମାରିଛେ। ଆର୍ କାହାକେ ମାରଲେ ବିଶ୍ୱାସ କରବାର ମତେ ନେବ ଯେ କହ। ତମେ ଶ୍ରୀ ରାମଚନ୍ଦ୍ର। ଇ ମା, ମୁଇଁ ସତୀ ଲୋ ବିଶ୍ୱାସ ନି କରିଥି। ଇହାଦେ ମତେ ମୋର ମନକେ ପାଇଲା। ଆଗୋ ଶୁଣି ରାଧିକା ହୋଇଲେ ମୌନ। ମଦନ ରତେ ପ୍ରଭୁ ନନ୍ଦର ନନ୍ଦନ। ଆର୍ ରାଗେ କବାଟକୁ ମାହିଲେ ଲାତେ, ଫିଟିଲା ଅଗଲା ଖଞ୍ଜି ସହିତେ, ଶ୍ୟାମ ଭିତରକୁ ଗଲେ। ଉଠ ରାଇ ବୋଲି ବେନି ଭୁଜ ତୁଲି ନାରାୟଣ ନାରାୟଣ। ଯାଇ ପଲଙ୍କ ପରେ ବସିଲେ ନାରାୟଣ। ବୋଲ ରାଧା କୃଷ୍ଣ କି ଜୟ। ତ ପ୍ରଭାତର ସମୟ ଭଜନଟେ ଗାମା। ଆର୍ ସେଟା ବି ଆମର ଓଡ଼ିଆ ସିଙ୍ଗର କୁମାର ସାନୁ ଯେନ୍ ଭଜନ ନେଇ ଗାଇଛନ୍। ହଁ, ହଁ। ସେ ଭଜନ ଗା। କୁମାର ସାନୁ ସେ ଅଛେ, ସୋନୁ ନିଗମ ଗୋ। ନାଇଁ, ନାଇଁ, ଆମର ଓଡ଼ିଆ ଭଜନ ସୋନୁ ନିଗମ ମିଷ୍ଟେକ୍ ମାଇ ଥୁତମା। ଆମର ସୋନୁ ନିଗମ ଯେନ୍ ଭଜନ ନାଇଁ ଗାଇଛନ୍, ସେ ଭଜନଟେ ଗା। ରଙ୍ଗ। ରାଧେ। ଲାଗିଲା ରେ ପ୍ରୀତି ରଙ୍ଗ ଲାଗିଲା। ରଙ୍ଗ ଲାଗିଲା ରେ ପ୍ରୀତି ରଙ୍ଗ ଲାଗିଲା। ମାଷ୍ଟର। ରଙ୍ଗ ଲାଗିଲା ରେ ପ୍ରୀତି ରଙ୍ଗ ଲାଗିଲା। ରଙ୍ଗ ଲାଗିଲା ରେ ପ୍ରୀତି ରଙ୍ଗ ଲାଗିଲା। ପ୍ରୀତିର ରଙ୍ଗ କଳା ତଙ୍ଗେ ଚକା ଡୋଳା ହେଲା ରେ ବୁଳା। ତୁ ହେଲୁ ଜଗନ୍ନାଥ ଗୀତ ଗୋବିନ୍ଦ ନାଥ ପ୍ରୀତି ପାଗଳା। ହସି ଦେଲେ ବଂଶୀ ବାଜିଲା। ହସି ଦେଲେ ବଂଶୀ ବାଜିଲା। ରାଧା ରେ ରାଧା ରେ ରାଧା। ସା ନି ଧା ପ ଗ ପ ନି ଧା। ରାଧା ରେ ରାଧା ରେ ରାଧା, ସା ନି ଧା ପ ଗ ପ ନି ଧା। ବଂଶୀ ବାଜିଲା ରେ ଚୋରା ବଂଶୀ ବାଜିଲା। ରଙ୍ଗ ଲାଗିଲା ରେ ପ୍ରୀତି ରଙ୍ଗ ଲାଗିଲା। ବଂଶୀ ବାଜିଲା ରେ ଚୋରା ବଂଶୀ ବାଜିଲା। ଅଙ୍ଗେ ଧରି ରାଧା, ତଥାପି ତୁ ଅଧା, ଅଧା ଗଢ଼ା ଦାରୁ ବ୍ରହ୍ମ। ସେଇ ରୂପ ଅଧା କଲା ଅସୁବିଧା, ହେଲା ଚୁଲ ଜୁଣ ପ୍ରେମ। ଦେବ ନଟ କିରଣ ନୂପୁର ଚନ୍ଦ। ରାତିରେ ଧରିଲା ପ୍ରୀତିର ଗନ୍ଧ। ଦେବ ନଟ କିରଣ ନୂପୁର ଚନ୍ଦ। ରାତିରେ ଧରିଲା ପ୍ରୀତିର ଗନ୍ଧ। ନୂପୁର ନିକଣ ଡାକିଲା। ନୂପୁର ନିକଣ ଡାକିଲା। ରାଧା ରେ ରାଧା ରେ ରାଧା, ସା ନି ଧା ପ ଗ ପ ନି ଧା। ରାଧା ରେ ରାଧା ରେ ରାଧା, ସା ନି ଧା ପ ଗ ପ ନି ଧା। ବଂଶୀ ବାଜିଲା ରେ ଚୋରା ବଂଶୀ ବାଜିଲା। ରଙ୍ଗ ଲାଗିଲା ରେ ପ୍ରୀତି ରଙ୍ଗ ଲାଗିଲା। ବଂଶୀ ବାଜିଲା ରେ ଚୋରା ବଂଶୀ ବାଜିଲା। ରଙ୍ଗ ଲାଗିଲା ରେ ପ୍ରୀତି ରଙ୍ଗ ଲାଗିଲା। ରାଧେ ଗୋବିନ୍ଦ ହରି ବୋଲ, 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 ରାଧେ ଗୋବିନ୍ଦ ହରି। ପ୍ରୀତି ରଙ୍ଗ ଲାଗିଲା। बोल श्री श्री राधा कृष्ण की, राधा कृष्ण की। ମଲ୍ଲୀ ମା କଳାର ସମାର କେତୋଟି ଭାରମୁଦ୍ରା ପ୍ରଦାନ କରିଛନ୍। ଆମର ଆଉ ଗୋଟେ ଭଉଣୀ ମଧ୍ୟ କେତୋଟି ଭାରମୁଦ୍ରା ପ୍ରଦାନ କରିଛନ୍। ତାଙ୍କ ସର୍ବପରିବାରଙ୍କର ମଙ୍ଗଳ ହଉ ବୋଲନ୍ତି ଏକବାର। ମା ରଣଘଣ୍ଟା ଦକ୍ଷିଣକାଳୀ ଛତ୍ର ଢାଙ୍କି ରଖିଥାନ୍ତୁ ବୋଲନ୍ତି ଏକବାର। बोल श्री श्री राधा कृष्ण की ଜୟ। राधा कृष्ण की ଜୟ। ଗ୍ରାମର ସର୍ବାରିଷ୍ଟ ଶାନ୍ତି ହଉ ବୋଲ ଆନନ୍ଦ ଏକବାର। ଜୟ। କର୍ତ୍ତାଙ୍କର ମନସ୍କାମନା ପୂର୍ଣ୍ଣ ହଉ ଏକବାର। ହରି ବୋଲ। ଗ୍ରାମବାସୀଙ୍କର ମଙ୍ଗଳ ହଉ ଏକବାର। ହରି ହରି ବୋଲ। ଜୟ ମା ସମଲେଶ୍ୱରୀ କି ଜୟ। ଜୟ ମା ରକ୍ତାମ୍ବରୀ କି ଜୟ। ଜୟ ମା ସୁରେଶ୍ୱରୀ କି ଜୟ। ଜୟ ମା ପାଟଣେଶ୍ୱରୀ କି ଜୟ। ଜୟ ମା ରକ୍ତାମ୍ବରୀ କି ଜୟ। ଜୟ ମା ଦକ୍ଷିଣକାଳୀ କି ଜୟ। ଗ୍ରାମର ସବୁ ଦେବା ଦେବୀ କି ଜୟ। ଆପନା ଆପନା ଗୁରୁ ଗୋବିନ୍ଦ କି ଜୟ। ଭାରତ ମାତା କି ଜୟ। ବନ୍ଦେ ମାତରମ୍।